ສະບາຍດີທຸກຄົນ. ເຮົາຍັງຢູ່ກັບໜັງສືເງິນເຟີ້ຄືອາຍາ ຄະດີອາຍາເນາະ. ພາດທີ່ແລ້ວເຮົາເວົ້າເລື່ອງວ່າ ເງິນເຟີ້ມັນຊິທຳລາຍອາລິຍະທຳຂອງມະນຸດຈັ່ງໃດເນາະ. ດຽວບົດນີ້ເຂົາຊິພາເຮົາໄປຮູ້ຈັກກ່ຽວກັບ ເລີ່ມຕົ້ນຮູ້ຈັກເງິນເນາະ ແລ້ວກະວ່າຄຳມີຄ່າໄດ້ຈັ່ງໃດເນາະ ທີ່ມະນຸດເຮົາເອົາມາເປັນເງິນນີ້. ໂອເຄ ດຽວມີສອງອັນຫຼັກໆເນາະ ທີ່ຢາກໃຫ້ທຸກຄົນລອງຟັງ ແລະ ລອງພິຈາລະນາເບິ່ງ. ດຽວເຮົາເບິ່ງບາດທຳອິດເນາະ ທີ່ເຂົາຂຽນວ່າ ມັກຈະມີຄຳຖາມໜຶ່ງທີ່ໂຜຂຶ້ນມາ ຫຼັງຈາກທີ່ພິຊິດນັ່ງໄລ່ຄວາມຄິດທັງໝົດທີ່ຢູ່ໃນຫົວຂອງພີ່ແລ້ວ. ຄຳຖາມນັ້ນກໍຄື ທອງຄຳມີຄ່າໄດ້ຢ່າງໃດ? ມັນເປັນຄຳຖາມທີ່ດູໂງ່ໆນະ ແຕ່ຢູ່ດີໆ ພີ່ກໍສົງໄສເລີຍວ່າມັນມີຄ່າໄດ້ໄງວະ? ຊຶ່ງຜູ້ຄົນສ່ວນໃຫຍ່ກໍໄມ່ມີໃຄຮູ້ ນຶກວ່າເພາະມັນເປັນເຄື່ອງປະດັບຈຶ່ງມີຄ່າຂຶ້ນມາໄດ້. ອາດຈະເພາະມັນສວຍ ເພາະມັນວິບວັບ ແຕ່ຈິງໆແລ້ວໄມ່ໃຊ່. ຄວາມຈິງຄືໂລກຂອງເຮົາຕ້ອງການສິ່ງຂອງສັກຢ່າງໜຶ່ງ ເພື່ອເອົາໄວ້ເກັບເວລາ ເກັບຄຸນຄ່າ ເກັບ value. ເພາະຕອນທີ່ເຮົາມີພະລະກຳລັງ ມີແຮງກາຍ ທຳງານສ້າງຜົນຜະລິດ ສ້າງ output ສ້າງມູນຄ່າ ເຮົາກໍຕ້ອງຈະເກັບຮັກສາມັນໄວ້ ເພື່ອມັນໄວ້ທີ່ເຮົາໄມ່ສາມາດ ເພື່ອໃຊ້ມັນ ຂໍໂທດເນາະ ເພື່ອເກັບຮັກສາມັນໄວ້ ເພື່ອໃຊ້ມັນໃນວັນທີ່ເຮົາໄມ່ສາມາດທຳງານໄດ້. ໂອເຄ ດຽວເຮົາມາຕໍ່ອີກເນາະ. ການທີ່ເຮົາຈະເອົາເວລາໃນຊີວິດໄປທຳງານຈຳນວນ 8 ຊົ່ວໂມງ ເຮົາກໍຕ້ອງໄດ້ສິ່ງຕອບແທນເປັນມູນຄ່າ 8 ຊົ່ວໂມງ. ເວລາມະນຸດທຳງານແລ້ວມີ output ນັ້ນແຫຼະຄືຂອງຈິງ. Productivity ທີ່ເກີດຈາກການທຳງານນັ້ນຄືຂອງຈິງ, ແຕ່ພໍໄມ່ຮູ້ຈະເກັບຍັງໄງ ເພື່ອວັນໜຶ່ງຢາກຈະປ່ຽນມັນເປັນຂອງຢ່າງອື່ນ, ມະນຸດກໍເລີຍຄິດຄອນເຊັບໃນການສື່ສານແລກປ່ຽນພະລັງງານ, ແລກປ່ຽນ energy, ແລກປ່ຽນນ້ຳຜັກນ້ຳແດງດ້ວຍກັບສິ່ງຂອງອະໄລສັກຢ່າງໜຶ່ງ. ໄອ້ສິ່ງນັ້ນເຮົາຮຽກວ່າ money ຫຼືວ່າເງິນນັ້ນເອງ. ໂອເຄເນາະ. ສອງປະໂຫຍກ ອັນນັ້ນ ສອງຫຼັກຫຼັກໆເນາະ, ທຸກຄົນກໍລອງພິຈາລະນາເບິ່ງເນາະວ່າ ສິ່ງທີ່ເຮົາ ແນ່ນອນວ່າທຸກຄົນອອກເຫື່ອເທແຮງ ເຮັດວຽກໜັກທຸກມື້ເນາະ ກໍເພື່ອຊິວ່າເກັບເງິນ ຊອກເງິນເນາະ ເພື່ອຊິວ່າມື້ໜຶ່ງເຮົາເຮັດວຽກບໍ່ໄດ້ແລ້ວ ເຮົາກໍຊິເອົາເງິນນັ້ນມາໃຊ້ເນາະ. ແຕ່ວ່າປັດຈຸບັນມັນຖືກ ອັນນັ້ນ ສິ່ງທີ່ມະນຸດເຮົາ ສິ່ງທີ່ເຮົາເກັບໄປຕອນນີ້ ເຮົາເກັບບໍ່ຖືກບ່ອນວ່າຊັ້ນຊະ. ຄວາມໝາຍວ່າເຮົາເກັບເງິນ fiat ເຊິ່ງເງິນ fiat ມັນຈະຖືກລົດມູນລະຄ່າລົງເລື້ອຍໆ. ສະແດງວ່າການທີ່ເຮົາຈະເກັບ ເຮົາເຮັດວຽກ 8 ຊົ່ວໂມງເນາະ ແນ່ນອນວ່າເຮົາກໍຕ້ອງຫາອັນໃດອັນໜຶ່ງທີ່ມັນເປັນສິ່ງທີ່ມັນແທນເຮົາໃນການເຮັດວຽກ 8 ຊົ່ວໂມງຂອງເຮົານັ້ນນະ. ຖ້າວ່າເຮົາເຮັດວຽກໄດ້ ເຮົາ ຕົວຢ່າງວ່າເຮົາໃຊ້ເວລາໃນການເຮັດວຽກເນາະ ຕົວຢ່າງເຮົາຢາກກິນປາຈັ່ງຊີ້ ສິ່ງເຮົາບໍ່ຈຳເປັນຕ້ອງໄປຫາປາເອງເນາະ ເຮົາກໍພຽງແຕ່ເອົາປ່ຽນອັນນັ້ນ ສິ່ງທີ່ເຮົາຫາມາໄດ້ ກໍຊິເອີ້ນວ່າເງິນຫັ້ນເນາະ ໄປປ່ຽນເປັນຮູບແບບອື່ນວ່າຊັ້ນຊະ. ສະນັ້ນແຫຼະ ນີ້ທີ່ເຂົາຢາກສື່ໃຫ້ເຮົາກໍຄື ເຮົາຕ້ອງຫາອັນໃດອັນໜຶ່ງທີ່ມັນເກັບມູນຄ່າໃນການເຮັດວຽກຂອງເຮົາໄດ້ ແລ້ວກໍສາມາດຊິຮັກສາມູນຄ່ານັ້ນໂດຍບໍ່ເສື່ອມສະຫຼາຍເນາະ ໂດຍບໍ່ເສື່ອມກັບການເວລາເນາະ. ເຊິ່ງປັດຈຸບັນເຮົາຮູ້ແຫຼະວ່າ ອັນໃດທີ່ເຮັດໜ້າທີ່ໂຕນີ້ໄດ້ດີທີ່ສຸດເນາະ ກໍຄືຄຳຕອນນີ້ເນາະ ຄຳ ຫຼືວ່າດິນ. ແຕ່ວ່າການທີ່ເຮົາຈະໄປສະສົມດິນ ຊື້ດິນທີລະໜ້ອຍ ມັນຄ່ອນຂ້າງ ມັນ ຊິວ່າໜ້ອຍໆ ເຂົາຈະບໍ່ຂາຍເນາະ. ສະນັ້ນແຫຼະ ຕອນທີ່ເຮົາເຂົ້າເຖິງຕອນນີ້ກໍຄື hard asset ເຂົາຊິເອີ້ນວ່າ hard asset ນັ້ນກໍຄືຊິມີແຕ່ຄຳ ປະມານນີ້. ຕໍ່ໄປເຮົາກໍຊິໄປເວົ້າເລື່ອງວ່າ asset ຕົວໃໝ່ທີ່ມັນເກີດມາໄດ້ປະມານ 10 ປາຍປີນີ້ ກໍຄື Bitcoin ນັ້ນເອງເນາະ. ຈຶ່ງຊິ ເຮົາຈະ ໃນການເກັບຮັກສາມູນຄ່າເນາະ ກໍອາດຈະ ທຸກຄົນ ແນ່ນອນຊິວ່າຊິໄປພາໄປເຂົ້າໃຈກັບ Bitcoin ເລີຍ ກໍອາດຈະຊິຍາກແດ່ວ່າມັນມີຄ່າໄດ້ຈັ່ງໃດເນາະ. ກໍຄືຢາກໃຫ້ທຸກຄົນລອງສຶກສາເລື່ອງວ່າຄຳມັນມີມູນຄ່າໄດ້ຈັ່ງໃດ ປະມານນີ້. ໂອເຄ ໄປແລ້ວ ບາຍບາຍທຸກຄົນ.